ဒီထဲမှာတော့ရီခိုင်ဆိုရဲကောင်မလေးပေါ့နော်ဂိုက်တာကတော့ဒီစက်ရုံမှာအလုပ်လုပ်တဲ့ကောင်မလေးပေါ့ဟိုနည်းနည်းမိန်းမကြီးပုံစံမျိုးပေါ့အဲ့လိုမျိုးလေးမြင်ရမှာပါပြင်ဆင်မှုကတော့ဒါဟိုဦးစတီနဲ့ဟိုတိုင်ပင်ပြီးတော့ဘလိုလေးဝတ်စားရမလဲဂိုက်တာလေးကဘလိုလေးလဲပေါ့နော်ဘလို item လေးလုတ်ပေးရမလဲအဲ့လိုမျိုးတိုင်ပင်ထားရပဲရှိရပါကျန်တာတော့အများကြီးမတွေးပါဘူးဟိုပိုကူပူတော်မှပျော်သေးရယ်စီနီယာရေပါတဲ့အတွက်အကြီးပါတဲ့ပူတော်ပျော်သေးရယ်အဲ့လိုမျိုးအကြီးနဲ့တွဲပြီးအလုပ်လုပ်ရတဲ့အခါမှာအရန်ပညာရတယ်ဟိုโอ้อกုံลงอ่ะปะเนาะตื่นๆซ้อมมาเลยเปาะปะเลยปะเนาะไอ้ตัวไอ้หลูอะเมียเนี่ยซุยได้ไอ้อาคาซีเนียร์เนี่ยย้ายได้ไอ้อาคามายังแลเปาะได้อะยังแลย้ายฉินเนี่ยปะอะดีกาลีอ่ะโหอะกูย้ายดอกเมียอ่ะดีเซกันซ่าจะแลก้าวเนี่ยปะแล้วดีกาลีอ่ะซะลั้นลีแลเออตลอดใจดีครับเมนกะเลดิอ่ะโหอมิโคกิ้งเนี่ยแหละดาณีถ่ายรู้ยะได้ณีถ่ายไหนเนี่ยดาอะญานี้อยู่ปะเนาะอลุลุไปแล้วมาโกบัวกูทิ้งจ้องไหนเนี่ยสวยดาโอ้เห็นเลยบ่เอออะไรမျိုးလေးဇလန်ပါဟုတ်